အာရခ ပြည်သူပြည်သားတို့အားလုံး သာလီစွ မွိုးထဖ ရှိပါ။ ကျွန်တော်တို့ RK Recent Media ၏ မွိုးထဖ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ ရခိုင်သက္ကရာဇ် 1387 ခုနှစ် တန်ဆောင်မုန်းလပြည့်ကျော် 1 ရက်၊ ခရစ်နှစ် 2025 ခုနှစ် နိုဝင်ဘာ 5 ရက် ဗုဒ္ဓဟူးနေ့ မွိုးထဖ သတင်းအစီအစဉ်ကို ကျွန်တော် တင်ညာဦးနဲ့အတူ အကျွမ်း မိခိုင်ဌေးက တင်ဆက်ပီးလားပါစွာပါ။ ဟုတ်ပါယ မမိခိုင်ဌေး၊ အင်းနီ မွိုးထဖ နားထောင်ကြရဖို့ ပြည်တွင်းသတင်းတိထဲမှာ တောင်ကုတ်မှာ 1 လအတွင်း စိုက် သတင်းတိအပါအဝင် အရာအားကစားသတင်းတိကိုလည်း ပြပီးလားပါစွာပါ။ အရင်ဆုံးအနေနဲ့ ကိုယ့်ဘက်ကို ရောက်ရှိနေ ပြည်တွင်းသတင်းတိကိုလည်း တစ်ခေါက်လောက် ပြောပြပေးပါဗလား။ တောင်ကုတ်မှာ အောက်တိုဘာ 1 လအတွင်း ဆိုင်ကယ်တိုက်မှု ခုနစ်ခု ဖြစ်ပွားခဲ့လို့ တစ်ယောက်သေဆုံးပြီးကေ 14 ယောက် ဒဏ်ရာရလာရေလို့ RK Recent Media ၏ ကောက်ယူထားတဲ့ စာရင်းတိအရ သိရပါရေ။ အောက်တိုဘာ 20 ရက်နေ့ ညစာ 5 နာရီ 30 မိနစ်က ကားဂိတ်နားက ငွေတောင် စတိုးဆိုင်နားမှာ ဆိုင်ကယ်တိုက်မှုဖြစ်လို့ တောင်ကုတ်မြို့ ကမ်းပိုင်ရပ်ကွက်က ဦးသန်းကန်မောင် 42 နှစ်နဲ့ ချောင်းကုန်းရပ်ကွက်က ဦးသိန်းဌေး 43 နှစ် ဒဏ်ရာရခဲ့ပါရေ။ ယပြီးကေ အောက်တိုဘာ 19 ရက် ညစာပိုင်း 5 နာရီ 30 အချိန်လောက်က ဆိုင်ကယ်တိုက်မှုဖြစ်လို့ တောင်ကုတ်မြို့နယ် နတ်ကန်ရွာက ဒေါ်တင်စိန် 65 နှစ်နဲ့ ကမ်းပိုင်ရပ်ကွက်က အောင်ကျော်စိုး 18 နှစ် ဒဏ်ရာရခဲ့ပါရေ။ ရပ်ကွက် စိုးနိုင်ထွန်း 28 နှစ် ဒဏ်ရာရခဲ့ပါရေ။ အောက်တိုဘာ 9 ရက်နေ့ ည 8 နာရီအချိန်ကလည်း သူငယ်ချင်းတိနဲ့ လာနေတဲ့အချိန်မှာ ဆိုင်ကယ်ဝင်တိုက်လို့ တောင်ကုတ်မြို့ ဂူတာရပ်ကွက်က နှင်းသဇင်လှိုင် 25 နှစ် ဒဏ်ရာရခဲ့ပါရေ။ အောက်တိုဘာ 4 ရက် ညစာပိုင်း 6 နာရီ 15 မိနစ်ကလည်း ဆိုင်ကယ်တိုက်မှုဖြစ်လို့ တောင်ကုတ်မြို့ သိမ်တောင်ရပ်ကွက်က ဦးကျော်ကျော် 65 နှစ် သေဆုံးပြီးကေ ဒဏ်ရာရသူတိကတော့ခါ သိမ်တောင်ရပ်ကွက်က စိတ္တသုခ 3 လမ်းက စေတီကုန်းရွာက ရဲလင်းစိုး 22 နှစ်၊ မညို 47 နှစ်၊ ကျောဂါကုန်းရွာက လွင်မိုးကျော် 31 နှစ်တို့မှာလည်း ဒဏ်ရာရရှိခဲ့ပါသေးရေ။ အာရခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန DLS တပ်ဖွဲ့ဝင်တို့က အာရခပြည်သူတို့ ခရီးလမ်း အရင်ကထက် အဆင်ပြေလာကြောင်း ဒေသခံတိက ပြောပါရေ။ အခုက ကရိုးပြည်မှာ တစ်နှစ်တစ်ပိုင်း မွေးမြူရေးလုပ်ငန်းတိ ကောင်းကောင်း အဆင်ပြေလာပါရေ။ အရင်နှစ်တိကထက်စာကေ ဒီနှစ်မှာ ဆိတ်ဝယ်လူတိလည်း များလာရေပိုင်။ ဆိတ်တစ်ကောင်ကို 2 သိန်းကနေ 3 သိန်းအထိ ဈေးပေါက်နေရေခါ ကျွန်တော်တို့ပိုင် ဆိတ်မွေးဇာတ်လို့ အသက်မွေးဝမ်းကျောင်းပြုလူတိအတွက် ကောင်းအဆင်ပြေလာပါရေလို့ ဆိတ်မွေးဇာတ်ပနာ အသက်မွေးဝမ်းကျောင်းပြုနေရေ မင်းပြားမြို့နယ် ပိုက်သေ မွတ်စလင်ရွာက ဦးလှရီမောင်က ပြောပါရေ။ ယင်းအပြင် ဆိတ်မွေးမြူရေးလုပ်ငန်းက ဆိတ်သားပေါက်ပနာ ရောင်းချလို့ရရေအပြင် အသားငါးအဖြစ်လည်း ရောင်းချလို့ရရေအတွက် ဝင်ငွေ နှစ်ဖက်နှစ်လမ်းရရေအပြင် ဆိတ်တိကို ကရိုးအနီးနားက တောတောင်တိမှာ လွှတ်ကျောင်းစနစ်နဲ့ မွေးဇာတ်ထားလို့ရရေအတွက် စရိတ်စခ သက်သက်သာသာနဲ့ လုပ်ကိုင်လို့ရရေ မွေးမြူရေးလုပ်ငန်းတစ်ခုလည်း ဖြစ်ကြောင်း သူက ဆိုပါရေ။ ဒီခု အာရခပြည်မှာ စစ်ဒဏ်ကြောင့် အာရခပြည်သူတို့ စားဝတ်နေရေး အခက်ကြုံနေရချိန်မှာ စိုက်ပျိုးရေး မွေးမြူရေးလုပ်ငန်းတစ်ခုခုကို တစ်နှစ်တစ်ပိုင်း ဇောက်ချလို့ လုပ်ကိုင်ပါက မိသားစု စားဝတ်နေရေးအတွက် မပူပင်ရကြောင်းလည်း သူက အကြံပြုပါသေးရေ။ လာဟင် အာရခပြည်အတွင်း မြို့နယ်တိုင်းမှာ အာရခပြည်သူတို့အနေနဲ့ တစ်နှစ်တစ်ပိုင်း စိုက်ပျိုးရေး မွေးမြူရေးလုပ်ငန်းတိကို အရင်ကထက် ပိုလို့ တိုးချဲ့လုပ်ကိုင်လာနေကြောင်းလည်း သိရှိရပါရေ။ ဆက်လက်ပြီးကေ ကျောက်ဖြူမှာ သောင်းချီရေ စစ်ဘေးရှောင်တို့အတွက် စားနပ်ရိက္ခာနဲ့ အနွေးထည် လိုအပ်နေရေ သတင်းပါ။ ကျောက်ဖြူမြို့နယ်က စစ်ဘေးရှောင်စခန်းအသီးသီးမှာ ခိုလှုံနေကြတဲ့ သောင်းချီရေ စစ်ဘေးရှောင်တို့အတွက် စားနပ်ရိက္ခာနဲ့ အနွေးထည် ပုဆိုး လိုအပ်နေရေလို့ စစ်ဘေးရှောင်စခန်း တာဝန်ခံတိက ပြောပါရေ။ ကျောက်ဖြူမှာ အကြမ်းဖက် စစ်ကော်မရှင်တပ်က ဒေသခံပြည်သူနေထိုင်ရေ မြို့ရွာတိကို လေကြောင်းဗုံးကြဲတိုက်ခိုက်မှု လက်နက်ကြီးနဲ့ ပစ်လို့ လာဟင်အချိန်ထိ တိုက်ပွဲနဲ့ မသက်ဆိုင် အရပ်သားပြည်သူတို့